ສະບາຍດີພີ່ນ້ອງທຸກຄົນ ພົບກັນເຊັ່ນເຄີຍພີ່ນ້ອງ ຫາຢູ່ຫາກິນ ຕິດເບັດຕິດລິວ ມາໝາຍເກົ່າ. ມື້ນີ້ມາສອງຄົນ ຜູ້ໜຶ່ງນັ່ງພຸ້ນ. ມາຕອນນີ້ຈັກໂມງແລ້ວນີ້? ຕອນນີ້ 2 ໂມງ ແລ້ວເຮົາຈະຕຶກໄປ ສາມ ສີ່ ຫ້າ ປະມານ 3 ຊົ່ວໂມງເນາະ ປະມານ 3 ຊົ່ວໂມງ. ມາລຸ້ນເບິ່ງວ່າເຮົາຊິເປັນແນວໃດ. ໂອ້ ຕອນນີ້ກໍແດດຮ້ອນ. ມາລຸ້ນກັນເບິ່ງພີ່ນ້ອງ. ເຮົາມາລົງເບັດກັນບັດນີ້. ໃສ່ສວຍ ໃສ່ສວຍ. ໃສ່ສວຍ ໃສ່ສວຍ. ຮຽບຮ້ອຍ ຮຽບຮ້ອຍແລ້ວ ງາມໆ ມາແລ້ວ. ໂອ້ຍ ງາມໆ ມາແລ້ວພີ່ນ້ອງ. ເຂົ້າຈວດເລີຍ. ເອົາແລ້ວ ໃສ່ງາມໆ ມາແລ້ວ ແຕ້ມແລກແຫກໝານ ຜ່ານໄປ ໂອ້ 30 ກວ່ານາທີ ລົງໄປຂໍ 1 ເມັດ ຄັນຍາວ ເລີຍສັງເກດແຕ່ຄັນຍາວ ແນມມາຄັນສັ້ນ ຢຸດເລີຍ ພໍດີເລີຍແນມມາ. ໂອ້ ປາຕາໄຊ ແຮງພິລຶກ ປາຕາໄຊ. ໂອ້ ໂອ້ ປາຕາໄຊ. ຈວດເລີຍ ໂຕນີ້ເຕັມ. ຈວດ ຈວດເລີຍ ຈວດເລີຍພີ່ນ້ອງ ຈະຈວດມາແລ້ວ ໂຕມາແລ້ວ. ໂອ້ ສວຍມາແລ້ວ. ໂຕນັ້ນເຕັມ. ນີ້ ເອົາ ມາແລ້ວ. ໂອ້ຍ ມາແລ້ວພີ່ນ້ອງ ມາແລ້ວ ນີ້ ໃນທີ່ສຸດກໍມາ. ໂອ້ ງາມຢູ່. ຕຳປຸກິນ ຖອນ ໂອ້ຍ ຖອນສຸດເລີຍ. ນີ້ໂພດ ດອກພຸ້ງເລີຍ. ບໍ່ໄດ້ໂຕກໍຍັງໄດ້ວັດບໍ? ບໍ່ໄດ້ໂຕກໍຍັງໄດ້ວັດແນ່ວ່າ. ນັ່ງຫຼັບຢູ່ກໍສ່ຳບໍ່ວ່າແລ້ວເວີຍ. ແຕ່ວ່າເຂົາບໍ່ມີເວລາຢູ່ເຮືອນນະ. ມາແລ້ວ ໂອ້ ງຽບໄປເປັນຊົ່ວໂມງ. ເອົ້າ ງຽບດົນແທ້. ຫ່າງມາຕັ້ງແຕ່ເຮົາກິນເຫຼົ້າກິນເບຍບໍ່ໄດ້ເລີຍ ເປັນໄຂມັນ. ມັນບໍ່ແມ່ນອັນນີ້ ໄຂມັນ ເຂົາເອີ້ນວ່າໄຂມັນບໍ່ດີເດ້. ງາມຢູ່ເດ້ ງາມຢູ່ເດ້. ຢ່າຫຼຸດ ປ້ອງກັນຢ່າຫຼຸດ. ຢູ່ ໃຫຍ່ນ້ອຍເອົາເບິດ. ໄດ້ເວລາກັບແລ້ວພີ່ນ້ອງ. ມື້ນີ້ມາສະຫຼຸບເບິ່ງແຕ້ມ ຕອນເລີ່ມທຳອິດກໍບໍ່ປານໃດ ແຕ່ວ່າມາຊ່ວງໄລຍະຫວ່າງປະມານ 3 ໂມງ ປາເຂົ້າ ນີ້ ເຮົາກໍໄດ້ຢູ່ສ່ຳນີ້ພີ່ນ້ອງ ແຕ້ມບໍ່ຫຼາຍ ແຕ່ວ່າມີໄຊໂບະຢູ່. ມີໄຊໂບະຢູ່ ໄຊນີ້ກໍງາມໆ. ອັນນີ້ພີ່ນ້ອງ ພໍໄດ້ກ້ອຍມື້ນີ້ ແຕ້ມໄດ້ກ້ອຍແທ້ມື້ນີ້ ມັນໄຊງາມ. ກໍຝາກກົດໄລ ກົດແຊ ກົດຕິດຕາມເດີພີ່ນ້ອງເດີ ກຳລັງໃຈຄົນມັກຫາກິນ. ມັນໆ.